ເຖິງເວລາເອົາຕຽງລົງແລ້ວ. ເອົາຕຽງລົງໄປໄວ້ໂຕ່ງ ແລ້ວກໍມຸງຫຼັງຕູບ. ແລ້ວເຂົ້າແລ້ວກໍແກ່ຂຶ້ນມາ. ຝົນກໍຄືຊິລິນເບິດມື້ພີ່ນ້ອງ ໄຟດັບຍັງບໍ່ມາຢູ່ປານນີ້ນະ. ຈັກກົກໄມ້ລົ້ມຢູ່ໃສແຫຼະ ດັບຕັ້ງແຕ່ຕີ 2. ແບກຜູ້ດຽວເລີຍມອນ ມອນ ແບກເລີຍ. ໃສ່ເກຍສອງແລ້ວເປັນໄດບໍ່? ໂອ້ ຫົວຄິດເລີຍ. ແກ່ນີ້ລົງພີ່ນ້ອງ ແກ່ຕຽງລົງ ລົງໄປໄວ້ໃນບ່ອນປ່າໂຕ່ງເນາະ ແລ້ວກໍເອົາແຍງ ເອົາຜ້າຕັ້ງລົງເນາະ ເພາະວ່າຊື້ແຍງມາ ຊື້ຜ້າຕັ້ງມາແຕ່ບາງກອກວ່າ ເອົາມຸງເລີຍ ຈັ່ງໄດ້ບ່ອນພັກ ບ່ອນເຊົາ ບ່ອນເຊົາ ຍາມມື້ເຊົ້າກໍໄດ້ເດັກນ້ອຍກັບພໍ່ນ້ອຍຫຼາຍເຕີບເດີ ປ່ອຍລູກນ້ອງໄປແລ້ວ. ໜ້າກັບບ້ານແລ້ວ ແລ້ວໃຜກໍບໍ່ຮູ້ ຖ້າມັນຮູ້ກໍເອົາໄປ ເອົາໄປລົງບໍ່ໄດ້. ກີ້ແບບນີ້ຊິບໍ່ຮູ້ລົງ. ບ້ານມື້ວານນີ້ກໍຈົນ 6 ໂມງກວ່າ. ກີ້ວ່າ ເວົ້າກັບຕົວຕີວ່າຊິເລັ່ງປ້ານນາວານ ວານ ຊິປ້ານໃຫ້ມັນແລ້ວ ມື້ນີ້ນະລົງຫວຍ ແດດເດ້. ວ່ານີ້ນະຝົນຕົກ ມື້ແດດແລ້ວຈັ່ງລົງ. ພາເບິ່ງບ່ອນນາ ນາເຂົາປ້ານ ມັນຈະລອດຫຼືມັນຈະລ່ວງ? ວ່າມັນຈະລອດຫຼືລ່ວງ? ເນາະ ຕອນປາມື່ນເນາະ. ໄລ່ຄຸບປາ ໄລ່ຄຸບປາທັງ ໄລ່ຄຸບປາເກັ່ງເນາະ ຕອນນີ້ ໂອ້ ໄດ້ຫຼາຍຂະໜາດນັ້ນ ໄດ້ເປັນຂອບ. ຊິບໍ່ເຫິງພີ່ນ້ອງ ບໍ່ເຫິງເຮົາກໍຊິໄດ້ພໍ້ບັນຍາກາດເກົ່າໆເນາະ. ເຂົ້າເຝົ້າໂຕ່ງ ໄດ້ເບັດ ໄດ້ກຸ້ງປາບືນ. ຈະລອດຫຼືມັນຈະລ່ວງເນຍ? ມັນເລີ່ມເຈື່ອນລົງອີກແລ້ວນະ. ໂອ້ ຫຼຸແລ້ວ. ເຈື່ອນລົງລະຂ້າງໜຶ່ງ. ຂ້າງນະລຸ ໄຫຼລົງຂ້າງນັ້ນ. ໄດ້ໄໝເນຍ? ໂອ້ ປາດມາຮອດ. ຕອນນີ້ກຳລັງນ້ຳມານີ້ ເຈື່ອນລົງເບິດ. ປາດມາຮອດພີ້ເລີຍ. ເຈື່ອນລົງເບິດເນາະ ປາດໃໝ່ເລີຍ ໄຫຼລ່ວງ. ໂຄດແລ້ວ. ເບິ່ງນ້ຳພີ່ນ້ອງ ຈັກຜີບ້ານີ້ໃສມາສີດເບັດໃນໄຮ່ນາ ຜີບ້າມັນທ່າເດື່ອ ມາສີດເບັດເອົາປາຄໍ່ສ່ຳນິ້ວກ້ອຍ. ເມື່ອມັນບ້າຫຼາຍເຕີບແລ້ວນະມອນ ມັນສີດເບັດຍາມນີ້ນະ. ເບິ່ງປາລົງເລື້ອຍໆເລີຍພີ່ນ້ອງ. ປາເຂັງນ້ອຍລົງເລື້ອຍໆເລີຍເນາະກັບປາຄໍ່. ແຕ່ເກົ່າລອບສວຍຊິແດດໆ ປາເຂັງລົງຫຼາຍ ປາຄໍ່ນີ້. ພຸ້ນ ນາຍຮ້ອຍມາແຕ່ລ້ຽງງົວ ອ້າຍບ່າວພອນໄຊພີ່ນ້ອງ. ປາຄໍ່ມີແຕ່ສ່ຳແຂນນີ້ພໍ່ເຖົ້າ ຈ້ຳບໍ່? ມີແຕ່ຢາກຈ້ຳຢ່າງດຽວລຸ້ນນີ້. ຈ້ຳໝົກບໍ່ ຫຼືແນວໃດ ຫຼືຈ້ຳແຈ່ວ? ໄດ້ຂ່າວວ່າຊິລົງເຮັດງານກຸງເທບບໍ່? ຈັກແລ້ວ ໄດ້ຂ່າວວ່າຊິລົງເຮັດງານກຸງເທບກ່ອນອອກພັນສາບໍ່? ໂອ້ຍ ຢອກພໍ່ເຖົ້າເລີພີ່ນ້ອງ. ອີຫຍັງເກາະ? ບໍ່ມີເງິນແຕ່ງເມຍໃຫ້ພອນໄຊ ກໍເລີຍຊິລົງເຮັດງານກຸງເທບ. ເຮັດປານພໍ່ເຮົາຫຼາຍ. ບອກແລ້ວ ພອນໄຊວ່າຢ່າໃຫ້ມັນຄົບ ຄົບແລ້ວມັນຍາກ. ພໍ່ຊິໜີລົງກຸງເທບນະ. ອັນນີ້ບໍ ຊື້ມານະ 400 ບາດພີ່ນ້ອງ 6 ຄູນ 8 ບໍ່ຮູ້ວ່າພໍດີບໍ່. ມັນໃຫຍ່ສຸດແລ້ວແຫຼະພໍ່ເຖົ້າ. ຊື້ 400 ພີ່ນ້ອງ ແບບສີນີ້ນະ. ບໍ່ຢາກໄດ້ແບບສີນ້ຳເງິນນະ ມັນກອບ. ແຕ່ເກົ່າເຮົາໃສ່ສີນ້ຳເງິນນະ ກອບແລ້ວໃຊ້ບໍ່ໄດ້ ຖິ້ມ ບໍ່ພໍປີຊ້ຳ. ຖ້າເບິ່ງໂຕນີ້ເນາະວ່າມັນຊິດີບໍ່. ແຕ່ວ່າແມ່ນ້ອງເມຍລາວເຄີຍຊື້ມາແລ້ວ ລາວວ່າດີຢູ່ລາວວ່າ. ແຕ່ວ່າໃນໃຈນະ ບໍ່ຢາກໄດ້ສີດຳ ແຕ່ວ່າສີດຳມັນໃຫຍ່ສຸດ ມັນ 6 ຄູນ 4 ບໍ ສີດຳນະພີ່ນ້ອງ. ມັນຊິມີຜ້າຕັ້ງສີດຳນະ ດີໆເດ້. ບອຍຊື້ມາໃຊ້ນີ້ 2 ປີແລ້ວ ຍັງໃຊ້ໄດ້ຄືເກົ່າ. ອັນນີ້ກໍຄັນມັນບໍ່ເພກໍເອົາໄວ້ເຮົາ ຍາມເຮົາປົກເຂົ້າປົກນ້ຳ ເຮົາກ່ຽວເຂົ້າພີ່ນ້ອງ ໄວ້ໃຊ້ຕໍ່ໄດ້. ເພາະວ່າຍາມກ່ຽວເຂົ້າຄືຊິຝົນຮຳຄືເກົ່າຫັ້ນລະ. ນີ້ພໍໄດ້ປົກເຂົ້າເຮົາເນາະ. ບໍ່ວ່າລົງທຶນຊື້ຜ້າຕັ້ງຂ້າງແນ່ ເພາະວ່າຝົນບໍ່ຕົກ. ຕົກຄືແຕ່ມື້ນີ້ ບໍ່ວ່າແລ້ວຖິ້ມໄປເລີຍ ຈົນຮອດຍາມກ່ຽວເຂົ້າ. ຮາແລ້ວເດ້ນີ້. ພໍ່ນ້ອງເມຍວ່າເຄີຍເດ້ພີ່ນ້ອງ. ໂອ້ ພໍດີເລີຍ. ໂອ້ຍ ມອນເອີຍ ມາຊ່ອຍແດ່ ມອນ ມອນ. ໂອ້ຍ ຕຶກເອົາປາຄໍ່ໃຫຍ່ນະບໍ່? ພໍດີເລີຍເນາະ ກັບອັນນີ້ເຮົາ ໂອ້ ຄັກລະ ພໍດີ. ຊິງມອນ ຊິງມອນ ໄຄແຕ່ປີນີ້ແຍງບໍ່ໄດ້ຊື້ພີ່ນ້ອງ ແຍງເກົ່າ. ປົກກະຕິແຍງເຮົາກໍຊື້ປີໜຶ່ງໃຊ້ໄດ້ 2 ປີ 3 ປີ. ແຕ່ວ່າປີກ່ອນນະໄດ້ຊື້ຕື່ມ ເພາະວ່າໝາກັດ ຈັກໝາໃຜພີ່ນ້ອງມາກັດ ເລີຍໄດ້ຊື້ໃໝ່ເລີຍ. ອັນນີ້ເປັນປີທີສອງເນາະໃຊ້ ປີໜ້າຄືຊິໄດ້ຊື້ໃໝ່. ປີນີ້ບໍ່ໄດ້ຊື້ ຊື້ໃໝ່ແຕ່ອັນນີ້. ຫົວເສົາ ຫຳຫົວເສົາ. ໂອ້ຍ ໄມ້ກະສັ່ນຄືໄມ້ແກງຂີ້ແທ້ບັດນີ້. ປ່ອຍມາພີເບິດແຫຼະ ມັນບໍ່ດຶງ. ດຶງຊະ ດຶງໄປ. ເອີຍ ລະໄປ. ເກັ່ງໄວ້ຫຼາຍໝູ່ ໄປ. ເບິ່ງໄປມຸງກ່ອນ ບໍ່ມີປຽກບາດນີ້ພີ່ນ້ອງ ພໍດີເປະ. ມີຫຼາຍເກີນອອກມາອີກເດ້ ທາງຂ້າງນີ້ບໍ່ມີປຽກເຮົາບາດ. ຝົນກະສາດບໍ່ໄດ້ພ້ອມ ຢູ່ສະບາຍເລີຍບາດນີ້ ບໍ່ມີຮົ່ວ ນອນໄດ້ ນອນໄດ້ເລີຍ. ຊິມອນພົນໄຊມານອນເຝົ້າ. ຮຽບຮ້ອຍພີ່ນ້ອງ. ຕັດ ຕັດ ທັນຕັດ ຕັດມາປູກແຕ່ລະຮູນະ. ຕັດຫຳຊຸນະ ຕັດອອກ. ພໍດີເລີຍເນາະ 6 ຄູນ 8 ນີ້. ປີໜ້າກໍ ປີເກາະ ປີໜ້າປີຮືກໍ ຄັນຊື້ກໍເອົາ 6 ຄູນ 8 ນີ້ ພໍດີເລີຍ ຝາຕັ້ງ. ເຫັນແລ້ວ ນີ້ ບ່ອນເຝົ້າໂຕ່ງຂອງເຮົາພີ່ນ້ອງ ດູມຸມກວ້າງກັນ ນີ້. ເປັນໄງພີ່ນ້ອງ ຄືບໍ່ບາດນີ້? ຄືເລີຍເນາະ ບ່ອນເຝົ້າໂຕ່ງປີ 2026 ພີ່ນ້ອງ ບ່ອນເຝົ້າໂຕ່ງຂອງເຮົາ. ອັນນີ້ບັນຍາກາດຢູ່ໜ້າໂຕ່ງພີ່ນ້ອງ ມື້ນີ້ກໍຄືຊິພາກັນມານັ່ງເຝົ້າໂຕ່ງຢູ່ນີ້ລະ ເຝົ້າປາລົງເນາະ ປະມານນີ້ພີ່ນ້ອງ. ເອົາຕຽງ ເອົາອັນນີ້ ຜ້າຕັ້ງມາມຸງເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ລໍຕິດຕາມຕອນຕໍ່ໄປພີ່ນ້ອງເນາະ ເຝົ້າໂຕ່ງເນາະ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະ. ບັນຍາກາດເກົ່າໆເລີ່ມກັບມາແລ້ວ ວັນໆທີ່ຄິດເຖິງ.